કોણ હાડ ખોલી କଥା હાડ ખરે તાକୁ પાણી ଦରକାର ହଉଛି ଆରେ ତମେ ଏବେ ଆଉ ଛୁଆ ବୋଲଉନ ଆମେ ତୁ ତ ଛୁଆ କମିଲା ତୁ ଜିଆଟା ଭୁଲ ତୁ ଯୋଉ କହିଲୁ ଛୁଆ କହିଲେ ଚଳିବନି ତମେ ଆଉ ଛୁଆ ବୋଲଉନ କେମିତି କାହିଁକି ଲାଗେ କାହିଁକି ଆଜି କାଲି କ୍ଷୀର ନୀଳ ତମରେ କି ଛୁଆ ଅଛି ଆଜ୍ଞା ମାତ୍ର ତିନିଟା ଜିନିଷ କ୍ଷୀର ନୀଳ ତମରେ କିଛି ଛୁଆ ନାହିଁ କ୍ଷୀର ବୋଲନ୍ତି ଗାଈ କ୍ଷୀର ଗାଈ କ୍ଷୀର ଓମ୍ଫେଡ କ୍ଷୀର ଆରେ ଓମ୍ଫେଡ କ୍ଷୀରଟା କୋଉଠୁ ଆସୁଛି ଗାଈରୁ ଆଗା ଯାଉଛି ନା ଅମୁଲ କ୍ଷୀର ଆରେ କ୍ଷୀରଟା କେମିତି ଛୁଆ ନାହିଁ ଆଜ୍ଞା ଯୋଉ କ୍ଷୀରରେ ଚା ବନାଉଛି ଯୋଉ କ୍ଷୀରରେ ଚାହା ବନାଉଛି ଚା ବନାଉଛି ସେ ଚା କରୁଛ ଆମେ ପିଇଲୁ ସେ ଚା ମତ ମୁଁ ତୁ ବି ଚା ସେ ପାଇଲୁ ତୁ ବି ଚା ପିଇଲୁ ଚାହା ପିଇଲି ଆମେ ଆଜ୍ଞା ଏଠି ପ୍ରଥମେ ଆସିଲା ଆଜି ଚାହା ଗୋଟେ ଦେଇଛନ୍ତି ମତେ ଦେଇଥିଲେ ଆମେ ସମସ୍ତେ ମିଶିକିରି ପିଇଲେ ଚାରିଟା ଛୁଆ ନା ଆମେ କ୍ଷୀରରେ ଚା ବନାଲା ତମେ ତ ପିଇଲ ମୁଁ ତ ପିଇ ଆମେ ଯୋଉ କ୍ଷୀର ମହାପୁରେ ଢାଳିଲୁ ତୁ ସେ କ୍ଷୀର ତୁ ଜାଳ କରି ଏଣ୍ଡି ଉପରେ ଢାଳିଲୁ ସେ କ୍ଷୀରଟା ଛୁଆ ନାହିଁ ବାକି ରହିଲା ନୀର ନୀର ବୋଲନ୍ତି ତମେ କହିଲ ଏ ଯୋଉ ରମା ନୀର ରୋମା ନୀର ନା ନୀର ଏ ନୀର କଥା ମୁଁ କହିଲି ନୀର ନାହିଁ ନୀର ନୀଳ ନୀଳ ବୋଲନ୍ତି ନୀର ମାନେ ପାଣି ନୀର ନାହିଁ ରେ ନୀର ନୀର ବୋଲନ୍ତି ପାଣି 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 କିଛି ଛୁଣା ଯାଉଛି କେମିତି ଆଜ୍ଞା ତମେ ଯୋଉ ବନ୍ଧ ପୋଖରୀ ଯାଇ ଗାଧୋଉଛ ତୁ ଯୋଉ ପୋଖରୀରେ ଗାଧେଇଲୁ ତମେ ଯୋଉ ବନ୍ଧ ପୋଖରୀ ଗାଧୋଉଛ ମତେ ସେ ବନ୍ଧ ପୋଖରୀ ଗାଧୋଉଛୁ ତୁ ସେ ପୋଖରୀରେ ଗାଧୋଉଛୁ ତାର ଘର ଛୁଆ କିନ୍ତୁ ତୋ ତୋଠଟା ଅଲଗାରେ ଆମ ତୋଠରେ ଗାଧେଇ ପାରୁ ତୋ ତୋଠ ଅଲଗା ଆମ ତୋଠ ଅଲଗା ମତେ ସତ୍ୟ କଥା କହୁଛି ତୁ ସେ ପୋଖରୀ ଗାଧେଇ ଆମ ତ ତମ ତ କୋଏ ତଳେ ହେଇଯାଉଛି ହଁ ମାତ୍ର ଏଇଟା ସତ୍ୟ ହଉ ଆଜ୍ଞା ତୋଠ ଅଲଗା ମୁଁ ମାନୁ ତୋଠ ଅଲଗା ମୁଁ ମାନୁ ତୋଠଟା ଅଲଗା ପାଣି ଅଲଗା ହଉଛି ପାଣିଟା ଗୋଟିଏ ପାଣିଟା ଗୋଟିଏ ଏଇଥିପାଇଁ ପାଣି ମଧ୍ୟ ଛୁଆ ନାହିଁ ତୋଠ ଅଲଗା ହେଇଯାଉ ହେଲା ତମେ ତ ପାଣିରେ ବୁଡ଼ିଲ ମୁଁ ସେ ପାଣିରେ ବୁଡ଼ିଲୁ ତାର ଛୁଆ ନାଇଁ ଛୁଆ ନାହିଁ ତମ ବୋଲନ୍ତି ତମେ କୋଉ ତମଟା ତମେ ଭାବୁଛ ଯୋଉ ଗାଈ ଗୋରୁ ଛେଳି ମେଣ୍ଢା ବାଜାରରେ ପଡୁଛି ଏ ତମ ନା ଏ ତମ ନୁହଁ ଆଉ କୋଉ ତମ ମାନେ ଆଜ୍ଞା ହଉଛି ମଣିଷ ପିଲାର ତମ ଆମ ଦେହର ଚମ ମଣିଷ ପିଲାର ତମ କେମିତି ଛୁଆ ଆମ ଦେହର ଚମଟା ଛୁଆ ନାହିଁ ନା କେମିତି ତୁମେ ଜାଣିଛ ଆଜ୍ଞା କେମିତି ତମେ ଯୋଉ ଗାଡି ବସରେ ଯାଉଛ ତମେ ଯୋଉ ଗାଡି ବସରେ ଯାଉଛ ଆସୁଛୁ ମୁଁ ମଧ୍ୟ ସେ ଗାଡି ବସରେ ଯାଉଛି ଆସିଲେ ଆଜି ଗାଁକୁ ଗୋଟିଏ ଗାଡିରେ ଆସିଲେ ଆସିଲେ ତୁ ବାଲିପଦରୁ ବସିଲୁ ମୁଁ ଏଇ କୁକୁଡ଼ା ଖଣ୍ଡି ପାଖରୁ ବସିଲି ବସିଲେ ଅଲଗା ବସିଲେ ତାକୁ ଆଇଲା ଲାଗିଲେ ଦୂରରେ ଆସିଲେ ତୋତେ ସିଟ୍ ଦେଲାନି ସେ କଣ୍ଡକ୍ଟର ସିଟ୍ ମିଳିଲାନି ନା ଆମ ଗାଁ ପାଖାପାଖି ତମ ଘର ଲୋକ ସବୁ ଟିକା ଦେଇଦେଲା ମାତ୍ର ସେ କଣ୍ଡକ୍ଟର କଣ କଲା ତୋତେ କଣ କହିଲା ପଚାରି ଭାଇ ମିଳିବ ନା ଆମ ତୋ ସିଟ୍ କଥା ଯୋଉ କହୁଥିଲେ କ୍ରିକେଟ ଖେଳିବାକୁ ଜାଗା ରାଜା ମୁଁ ଚଢି ପଡିଲି ଆଉ ଗାଡିରେ ଚଢି ପଡିଲି ଆଜ୍ଞା ମୋ ଜୀବନ ମୋ ଜାଗା ନାହିଁ ଆଉ ସେ କଣ୍ଡକ୍ଟର ଯୋଉ କରେ ମଝିରେ ଯୋଉ ପାଇପଟା ରଖୁ ଧରି କହିଲା ଧରିକିରି ହାମୁଡି ଖା ଧରିକିରି ହାମୁଡି ଖା ସେ ବସରେ ବରପୁର ଗଲେ ହାମୁଡି ଆଜ୍ଞା ରହିଲି ଏକା ଛୋଟ ଲୋକ ହାତ ପାଇବନି ଉପରକୁ ହାତ ପାଇନି ସେଇଟା ଧରିକି ରହିଲୁ ମାତ୍ର ରହିଲି କେତେ ଲୋକ ବାଟେ ପାଖରେ ଅଛନ୍ତି କେତେ ଲୋକ ଓଲୁଛନ୍ତି କେତେ ଲୋକ ଦଉଛନ୍ତି ତାଙ୍କ ଦେହ ଲାଗୁଛି ତୁ ସେମିତି ରହିଲା ଭିତରେ କେତେ ଲୋକ ଚଢି ପଡିଲେଣି କେତେ ଲୋକ ଚଢି ପଡିଲେଣି ବସରେ କେତେ ଗୁଡିଏ ଜିନିଷରେ ଛୁଆ ନାହିଁ ଜାଣିଛୁ ନୌକାରେ ଛୁଆ ନାହିଁ ବସରେ ଛୁଆ ନାହିଁ ମନ୍ଦିରରେ ଛୁଆ ନାହିଁ ସବୁ ଜାଗାରେ ଛୁଆ ନାହିଁ এইপরি আগে করছে আজকালি দুনিয়ারে কি ছুয়া করছে କାହିଁକି আমার ଭାରତ ସ୍ୱାଧୀନ ହେଲା ଠାରୁ ଭାରତ ସ୍ୱାଧୀନ ହେଲା ଠାରୁ ଆମେ ସବୁ କଣ ବୋଲାଉଛୁ ଆଜ୍ଞା ଜାଣିଛ ତମେ ଏବେ କଣ ବୋଲଉଛ ଆମେ ସବୁ ବୋଲାଉଛୁ ଆଜ୍ଞା ହରିଜନ ଗିରିଜନ ନନ୍ଦାଜନ ବାଞ୍ଛାଜନ ଆରେ ହରିଜନ ଗିରିଜନ ନଣ୍ଡାଜନ ବାଞ୍ଛାଜନ ଟିକଜନ ହରିଜନ କୋଉମାନେ ହରିଜନ କାହାକୁ ଜାଣିଛ ହରି ବୋଲେ ଆମ ଗାଁ ଗହଳି ଗାଁ ଗହଳି ଆମ ଗାଁ ଗହଳି ଗାଁ ବାହାରେ ରୁହନ୍ତୁ ଗାଁ ବାହାରେ
का बात रे हां चल का बात होती ए माने ल हरिजन ताकू कजे हरिजन गिरिजन को माने गिरिजन का खोले ती माने पर्वत माने पहाड़ ऊपर जे हां जो फुलबाड़ी बालीगुडा राइके आने मोर जोनो कहउती तो आउर ताके खली छिलो ए माने हेले गिरिजन ताकू जाउ गिरिजन आउ कोन कोन टिको जन हां टिको जन का खोले काकू एडे बड़ बड़ बड़बा ताके टिको जन हां केमिति एटा केते मेरा से देखनो पड़ा गया हां तो ये चाहिए ये कोई दिन आप पड़े है ना गुड हां तो कोई चले जाए हां ये तो पड़े लाए काम जरा क्या आई डोंट नो लेट है हां आई एम योर very late जरा के लेट है ना आई ओके टिको हले बिजली लागे खाई देला बाकी जाई को बाकी पड़े है गोबर तो बेतल बड़ी बड़े होती ने हां टिको हले खाली ना गारंटी खाई दा कोले खाली खोटा आउटे कोन कहलु भेमा जन हां ये से भीमा चलो केलन ये हमारा बाइक बाइक रास्ते बाजा वाला हां के भेमा जन भीमा वाला का होती केमिति भीमा वाला होती ना हां कार किछ कर पारे फर्स्ट हैंड तो सेकंड हैंड लेनी के कार किछ करि पारि हां कार किछ कर कोन करि पारि खाली भीमा रे करो खाली खाई भी सोई भी अरे ओ તમે હવે કેમિતિ ધન કરો તો કઈ પારબુ हां કેતરે કઈરુ कभी हां हां જાતિ ଆମର ଆମେ ତହରି ଜନ ଜାତି ଆମର ଆମେ ତହରି ଜନ ଜାତି ଆମର ଆମେ ତହରି ଜନ ଜାତି ଆମର अगे छुआ कई बहे कईती रहिबो अगे छुआ कई बहे कईती रहिबो ଏହା କରିଛି ଭାରତ ଆଇନ ଜାତି ଆମର ଆମେ ତ ହରିଜନ ଜାତି ଆମର ଆମେ ତ ହରିଜନ ଜାତି ଆମର ଆମେ ତ ହରିଜନ ଜାତି ଆମର अरे तुमको जे छुआ कहबो कईती रहिबो कहिति माने कईती बना गया ब्रह्मपुर नाचे कोनी ठप जाय कहबो पाखरे छतरपुर अछि रे छतरपुर नाई हमर भेट सेटा ब्रह्मपुर नाचे बोली ठप ब्रह्मपुर नाचे कोनी ठप जाय कहबो तुमको जे छुआ कहबो समाज जेल हातुर भातिया हम तो भीतर पुरे दो सबरे अपने भीतर काटे भी केबे बाहर करू केबे जेतो टाइम हबो हां ओ जे कोई खुजिबो लेखा पढ़ा करी लोग खुजियो लेखा पढ़ा करा हबो संकुल रागोना शांति हेले काढ खुजी दियो वाह सरकार तुमको बहुत सुविधा कलेनी भला काम कोन नै देबे अरे कोन काम देइ जति तुमको सरकार पर बड़ कोई काम देनी एमिते मद पानी खाइ बुलु छु ना की काम करू छु मत खाली पीले हबो या आ कोन काम काम न करे पिया करियो की काम हम करूची काई काम ना कोन देखेबी काई देखेबी ना कोई देखे दे हां अरे का अरे पालू मा लाळ होती भागुडा तो कोन हला रे क्यों डाले काम कइलो तू काम देखैले बटू रखे दई रही कोन कहि रहिला रे किसी कले हां अरे कपिला से पिलाडू तो कहू आ पूरा जोबा मते पिलाडे के करते बसते ताके करिया पे बाहर ले तू जा कहू ना सेति पे तो आगुडी मानना आगुडी मारिबे थरो मारियो ना तो हुकुम फेरी एकरे कपिला बिरुली चिपरी बसार हाथ मारना रे पो गालिया करू गुडी गुडी पोखरी भितरे पसला बंद मारी मत मारे तो मारे हां तू हो फाइट को तो वाइट को पर कोई चीज सरकार फाइट कर ए ओ सूर्या हम देखे कांड ना बुझी पाली कितने कोई दे ए खोला काम करू पंख दियारू उड़ा पकाई दे उछु किरण खोल काम करू पंख दियारू उड़ा पकाई दे उछु किरण खोल काम करू पंख दियारू उड़ा पकाई दे उछु किरण
ডুবি দে তো বলা কাম করে ভলা আগে ডুবি দে তো বলা সাজু করু ভলা আরে তো নাটা नायक वो नाम कने तो हां जुरिया नायक অটে তো নাম জাতি আমার আমি তো হরিজন জাতি আমার আদি তো বলো চোকাই ভালো মনিষ হব কি আনই এতে তো হই যাব ফ্রি দুদুপি দেখি দুদুপি সকালে দুদুপি वो नाम कने लागे वो नाम होची जुरिया वो गाना होची हरिया वो बापा ना होची हरिया वो मां ना होची हरिया वो माई कोने ना हरिया कोण खेळला रे जानबल ना वो माई ने ना हरिया कोण आले एरिया वेली काई केला ହେଲା ଆଜ୍ଞା ଆପଣ ଜାଣିଛନ୍ତି ଆମର ଗରିବ ଲୋକ ତମେ ଗରିବ ଲୋକ ବାକା ବାକା ବାକି କରି ଆମେ ଖାଇବା ଲୋକ ଚାରିଟା କଣ ସିନା କାଢି ଦଉଛୁ ଖାଇବାକୁ ମିଳୁନି ମାତ୍ର କଣ କରୁଛନ୍ତି କଣ କରୁଛୁ ମୋ ମାଇକ୍ ନା ଟିକେ ଲୁକିଲା ମାଇକ୍ ନା ଟିକେ ତାର ଲୋକ ଭୋଜି କାର୍ଯ୍ୟ ହବ ସେ ବାବୁଲ ଡାକିବା ମୁଁ ତବେଳେ ମୋ ମାଇକ୍ ନା ହଣ୍ଡା ଆଜି ଧରି ପଡି କାହାଣୀ ଧରିବା ପାଇଁ କହିବେ ଘର ଉପରେ ଏଇ ଯୋଉ ଭାତ ତରକାରୀ ଯା ବଳକା ହବ ପୁରା କମ ରେଟ୍ ଆଜ୍ଞା ଆଣିକି ଦବ ଘରୁ କିଣା ଯିବ ହଁ ଘରୁ ଗଲାରୁ ଦିଦି ନାଇଁ ପାଞ୍ଚ ଦିନ କୁଚେ ଖାଇବ ସେଗୁଡାକ ଗରମ କରି ଖାଇବ ଗରମ କରି ଖାଉ ହଁ ମାତ୍ର ରାସ୍ତୋଳି ମୋ ମାଇକ୍ ଖାଇଦେଲା ଓହୋ ଝାଡା ଧରିଦେଲା ଝାଡା ଧରିଦେଲା ଯେମିତି ଆଜ୍ଞା ସେଟା ଘରେ ରଖିଦେଲି ହଁ ସବୁ ନା ନା ଦେଲି ସେରିଆ ଭଲ ନା ହେଲା ଯେତିକି ନା ହେଲା ମୋର ବାପା ନା ମୋ ନା ମୋ ନା ମୋ ମା ନା ଆରେ ଓ ଜୁରିଆ ଆଜି ଆମର ଏ ଜାଗାରେ ହରି ଅର୍ଜୁନ ବିଜୟ କରିବେ ହରି ଅର୍ଜୁନ ହରିଆ ଅର୍ଜୁନ ଆରେ ତୋର ପିଲା ଶଳା ଆମ ଗାଁରେ ହରିଆ ଅର୍ଜୁନ କୋ ତୋର ପିଲା ଶଳା ଆମ ଗାଁରେ ହରିଆ ଅର୍ଜୁନ ଆମ ଗାଁରେ ଝାଡିଆ ଜେନା କଣ କରୁଛି କି କଣ କରୁଛୁ ଲେଖା ଗଲା ବର୍ଷ ଭୋଟ 100 ଟଙ୍କା ମାଗି ଦେଇଛି ଉଧାର ମାଗି ନେଲା ଧାର ମାଗି ଦେଇଥିଲା ଯେ ଆଜି ପର୍ଯ୍ୟନ୍ତ ଦେଇନି ଆଉ ନଥିବା ସମୟରେ କେତେ ଥର ତମ ଘରେ ବସିଗଲାଣି ସେଇଥିପାଇଁ ତାକୁ ଆସିଲା ଯେ ମାରୁ ପିଲା ତମ ଗାଁରେ ଝାଡିଆ ଜେନା ନାଇଁ ରେ କହିଲ ସେ କହିଲି ନା ଏ ପଞ୍ଚୁ ପାଣ୍ଡବ ପାଞ୍ଚ ଭାଇ ଦେଖିଛୁ ମହାଭାରତର ଦେଖିଛି ପଞ୍ଚୁ ପାଣ୍ଡବ ପାଞ୍ଚ ଭାଇ ଅଛନ୍ତି ବଡ ଭାଇ ହେଲେ ଧର୍ମରାଜ ଯୁଧିଷ୍ଠିର ତା ପାଖର ଭାଇ ହେଲେ ଭୀମସେନ ତାର ଭୀମର ତମ ଘରଟା ଭୀମର ଦଳ ମୋର ସାନ ଭାଇ ରେ ଭୀମର ସାନ ଭାଇ ନକୁଳର ଉପର ଭାଇ ତମ କହିଲ ସାନ ଭାଇ ତମେ ଟିକେ ଶକ୍ତ ଭାଷାରେ କହିଦେଲ ସାନ ଭାଇ ଆମ ଗାଉଁଲିଆ ଭାଷାରେ କହିଲେ ତା ତଳର ଭାଇ ତଳର ଉପର ବୋଲେ ଆଉ ଜାଣୁ ହେଲେ ଏଠିକି ମଧ୍ୟମ ପାଣ୍ଡବ ଅର୍ଜୁନ ଆସିବେ ବାବା କଣ ହଉଥିବ କିଏ ପୂର୍ଣ୍ଣ କରିଦେବେ ମଧ୍ୟମ ପାଣ୍ଡବ ଅର୍ଜୁନ ଆସିବେ ତ ତୁଣ୍ଡରେ ହବନି ଖାଲି ଅର୍ଜୁନ ମହାପ୍ରଭୁ ଆସିବେ ଅର୍ଜୁନ ମହାପ୍ରଭୁ ଆସିବେ ତ ଆସିବା ପୂର୍ବରୁ ମୁଁ କଣ କରିବି ଏ ଜାଗାରେ ଟିକେ ଝାଡୁ ଦେଇ ପକା ଏଠି ପଳା ଝାଡୁ ଦେବି ଆଜ୍ଞା ଆଜି ଲୋକ ଝାଡୁ ମାରିବା ପାଇଁ ଆଉ କେବେ ଝାଡୁ କଣ ପାଇଁ ଆଜ୍ଞା ଆଜି ପିଲା ତୋର ଝାଡୁ ମାରି କିଏ ମନା କଲା ତୋର ପ୍ରେଷ୍ଟେଜ ନାହିଁ କଣ ହେଲା ଝାଡୁ କିଏ କାଢିବ ନାଳ କିଏ କାଢିବ ଏ କାମ ତୋ ଦ୍ୱାରା ହବନି ତୋ ଦ୍ୱାରା କୋଉ କାମ ହବ ଚାକିରି କଲେଣି ଚାକିରି କୋଉଠି ଜାଣିନ ନା ଆମର ବୁଧବାର ହାଟ ନରେନ୍ଦ୍ରପୁର ମୁନିସିପାଲିଟିରେ ସୁଲଭ ସରକାରରେ ଟଙ୍କା ବାଣ୍ଟି କାମ କରୁଛି ବ୍ଲକ ଶୌଚାଳୟରେ ଟଙ୍କା ବାଣ୍ଟି କାମ
ଭୋଜି ଭାତ ବାଢୁଛୁ ଭୋଜି ଭାତ ଆଉ ଡକା ବାଜିର କାମ କଣ ସବୁ କହିବ ଆଜ୍ଞା ଭୋଜି ଭାତ ଆଜି ଯୋଉ ଆଜ୍ଞା ରୋଷେଇ କରିଥିଲେ ଡାଲମା ଦେବି ଖଟା ଦେବି କେତେ କଷ୍ଟ କାମ ସେଥିରେ ମତେ ଭିତରେ ମାରୁଛୁ ଏଇଟା କାମ ତୋ ଦ୍ୱାରା ହବନି ଭଲ ମନ୍ଦ ତରକାରୀ କରିବ ତୋର अरे ହେଲେ ତୁ ଚାକିରି କଲୁଣୁ ଏ କାମ କିଏ କରିବ ଆମର କରିବେ ଆମର ତାଙ୍କେ ବୋଲେ ମତେ କାଣ୍ଟ ମାରୁଛୁ ରେ ନାଇଁ ମତେ କାଣ୍ଟ ମାରୁଛୁ ଆମକେ ବ୍ୟାଙ୍କେ ତାଙ୍କେ କଣ ରେ ହଁ ବୁଝିଗଲି ଏଇଟା ତ ବୋଉ ପିଲା ये तो रो स्त्री तू तारा स्त्री अरे कौन भाई ना ओडिया रे होय दे अरे छाड़ी के काने माइक माइक बहुत रेडी आस्को डाकी बोलते तू डाके अरे माइक पास हो रे डाके तू डाकू करे रे कोन पाई रे काली रात्रि चक्र हमर पाटुलो पूरा खोली कर खाली हे मु डाकला हेले कोन करिवा समय डाकी दियो तो तू डाकिला आसो ने के खाने पहुंच गया हमर पाटी वाले तार उठी दियो कोन बातला खोलो तू जानि पाले तू आगे हमर पाटीटा बाजी गले आर कोडाटा उठी दियो कोडा तो तळ पडियो जे हम आउ हमर बड़ साहुकार हम साहुकार हम समस्तर बड़ अंडा हां हां रे हेला ओ माइक रे बसले टोल से खाली काले ही थिबो बड़ अंडा रे केनो बाजिले बाजिले को खाने रे कोडा तो उठे हम साहुकार रे केमे डाकिबे मु आसी बोल तो हां डाकिबे जे ता नाटा कोन ता नाटा ती नानी अरे बोय नानी मेली गाना अछि रे नानी मेली गाना अछि बाबू आजा ओ यो ती कली जुगो एटा कली जुगो ना दियो खेल सब दियो खेल कोन दियो खेल आको काल पुरुना ना कोन देला हमरा काल पुरी बापा मानो पुरा बाडू बदल कानियो पुरुना कालिया ना लोक माने जानि पारी आको नादरा ठट्टा राखे गुलो आजानी बारुनी ती टोडा सणी तळ साइड की संभाळ हां एडा आको ना एपा जो कली जुगर दियो खेल ना कोन तने कली जुगर ना दियो खेल कोन सुन्नी कुन्नी तो माइको तो नानी कोड हला तीरा पडेला ओ माइक ने बोने हां ओ माइक ने बोने नु आगे अरे तू अबे कहिनु तब कहि ना तू एली ओ माइक ने बोने नु आ कोन ओ माइक कर ना होती नानी नानी मिल डाकिले पळे आसो तम घरडा पळे हजुरा पोस्ट मारले घर जानि पारु तबे पोस्ट मारले घर जानि पारनु आया क्या हां बाबा आस्का पोटी जीवन माटी आइरु जति छोड़ पूरा पूरा पड़ी जाई तो घर द्वार पर डाली पोस्ट पका देले केते थरा का घर बसि तू का घर किना हेली हम घर हमरो बेटा लागे नाही सात घर केते थरा पई ताकू गां कोडे तम गां कोडे ताकू घर तोनी गलु रे घर पड़ी जाके पर जणा पड़ी ता घर पळेबी रे तू जति दळ पकेगिरी घर जाई देबे कर देबे तम घर छाड़ देबे अबे जणा बिडा खेला रे तो खाली एई दिबे तोरा आउ बुद्धि जाईनी अरे बसिया बुद्धि लागे हां डाकिले आसो ना तो कई ना बुझिलु ओ ता कांडरे साउंड बाजी हो जाईगिरी हां साउंड वाला हरेट तम घर आडे देखि समान भाई डाकिली हां ओइलो ए नानी आसिलु आइला आसिला ना तो बात पळे आइला आसिला ना तम घर पइला मास्टर पे अरे एला एबी देखिला केमिति हेलो हेलो नानी रोको खाइ देला रे कोइ होती रे मेंढा वाला बोल देलु क्या गलो एक को डाकिया रहला नि बिनु आ गया केमिति जोर देखो आउ जोर डाकी पारे आसिला सुन हल्ले ओ मास्टर सत्य कथा का डॉक्टर मना करती डॉक्टर मना आउ को आउ जोर डाके बेली नहीं सब कोइ डॉक्टर सब करू नाच करे हां नाच नहीं रे जाओ के भाई माटी करू मात्र बेसी को देखो ना सिले करती को
ଡାକେ ରହିତ ତାକୁ ଦେଲା କିଛି ତମକୁ ଆଜ୍ଞା ଡାକିବି ଡାକିବା ପୂର୍ବରୁ ତମ ଧୈର୍ଯ୍ୟ ଅପସନ କରି ତାପରେ ମତେ ଅପର୍ଷଣ କରୁ ପ୍ଲେଟ କହିକି ସୁତି ସୁତା ଆଣି ଖାଲି କାଟିକି ଛାଡୁ ଆସିଲୁ ଅପର୍ଷଣ କରୁ ପରା ରେ କଣ କହିଲା ତମକୁ ଅପର୍ଷଣ କରିବେଲା ଅପର୍ଷଣ କଥା କହି କଣ କହିଲା ନା ଆଜ୍ଞା ତମେ ବୁଝିବାଟା ଭୁଲ ମୁଁ ବୁଝିବାଟା ଭୁଲ କଣ କହିଲି କଣ ପ୍ରଶ୍ନ କରିବି ସନ୍ଧି ବିଚ୍ଛେଦ ପ୍ରଶ୍ନ ପଚାରି ମତେ ଡାକିଲୁ ପ୍ରଶ୍ନ ପଚାରୁ କଣ ପଚାରିବି ଆଜ୍ଞା ତମେ ଆମର ତାକୁ ଡାକିଲ ନାନୀ ବୋଲି ଡାକିଲି ତାକୁ ନାନୀ ବୋଲି ଆମର ତମର ନାନୀ ହେବେ ମୋର ନାନୀ ହେଲେ ତମର କଣ ହେବି अरे ए रा सरदा लाडी अरे एला तो पुतले तो अलके अरे भाई सूर्या पाठ साठ पढ़िया पिला को स्कूल रे पाठ पढ़ी को स्कूल रे कोडी पढ़ी कॉलेज डायरेक्ट कॉलेज नौ कले धीरी कॉलेज नौ कले धीरी सो तू कॉलेज पढ़िया पिला मु एते पाठ पढ़िनी मु तोरा प्रश्न उत्तर कहि परिबिनी एडी हमर तो बड़ पा कहि देबे पचारे आइ करियो से बड़ पा हां अब नाच कहि परिबो पचारे